မႂ်ႇသုင် ယိၼ်းလီႁပ်ႉတွၼ်ႈ ပီႈၼွင်ႉၶဝ် ၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပႃးပီႈၼွင်ႉ ၶဝ် တူၺ်းၶလိပ်ႉၼႆႉၼႆၶႃႈၼေႃႈ။ လိူၵ်ႈဢဝ်လွင်ႈဢၼ်ၶႂ်ႈၶူဝ် ဢၼ်လီၶႂ်ႈၶူဝ် ဢၼ်ႁႃတႃမၼ်းလီ ပီႈၼွင်ႉၶဝ်ၶႃႈၼေႃႈ။ ၽူႈၽွမ်ႉၼႆႉၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆႉၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၽွင်ႈၶႃႈၼေႃႈ။ ၽူႈၽွမ်ႉၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈ။ ဢီႈသင် ဢူဝ်ႈ Quiero cerrar. ဢူဝ်ႈ What the Pauvre, tu te promènes sur Marseille le soir. Don't you worry. There you go, buddy. There you go. ဢူဝ်ႈ တၢႆၼႄႇ။ 哎，我有不便。 မႂ်း ဢူဝ်ႈ ဢူဝ်ႈ ဢူဝ်ႈ။ ဢူဝ်ႈ လဵဝ်ၼႆႉ ပိူၼ်ႈသူင်ႇတၢင်းၼႆႉ သူင်ႇဢီးမေးလ် မၼ်းဢမ်ႇၸႂ်ႈသူင်ႇမေးလ် ၼႆႉ။ Let me go, and if you cry, I don't care how long you ၼႃႈႁၵ်ႉၵူၺ်းၸႃႉ။ take. ၼေႃႈ။ So, what do you think? So nice. Are you... Baby, you were this close to being single. ၶဝ်ၵူဝ်ၼႃႇၼႆႉ။ ဢူဝ်ႈ ဢူဝ်ႈ ၼႃႇလီႇႁဵတ်းဝၼ်းမၼ်းၼွင်ႉၵႂႃႇ။ ဢူၺ်း ၼႃႇလီႇႁဵတ်းဝၼ်းၼွင်ႉၵႂႃႇ။ ၶႄႇၶႄႇ။ 1块。又1块。又1块。 ၸိူင်ႉၼႆ ၸဵမ်လီဢႃႈ။ Bonjour à tous, ici Quentin pour le spectacle de crêpes professionnel. On est parti. Allez. ဢူဝ်ႈ ၵူၼွၼ်းၼင်ႇပဵၼ်ၼႆဝႃႈ။ ဢႃႈ Hey, put some socks on, you. ဢဝ် မႅၼ်ႈဢဝ်လီလီ။ ဢူဝ်ႈ လုၵ်ႈတူၵ်းၸႂ် ၸႂ်ၼႆတႄႉ။ ဢီႈသင် ဢေႃႈ လူမ်ႉ ဢူဝ်ႈ လူမ်ႉလီ လူမ်ႉပေႃးယင်ဢေႃႈ။ A gdzie Coca-Cola? Coca-Cola, zabrałeś ze sobą. Gdzie Coca-Cola? ဢလူဝ်း I am never worried that my dog is gonna bite my baby. I'm worried my baby will bite my dog. ဢေႃႈ။ ဢီႈသင်ဝႃႈ မႅဝ်းဢီႈသင်ဝႃႈ။ ဢဝ် Пикабу, Бушидо, Хэллоуин. Я постоянно с Трэвисом, как Ди. ဢီႈသင် ဢူဝ်ႈ။ ဢီႈသင်ဝႃႈ ဢူဝ်ႈ။ ဢဝ်လီၵူဝ်လီယဝ်ႉမၼ်းၼႃႇ မၼ်းၸႂ်ႈၽီလႄႈ ပေႃႇၶိုၼ်ႈမႃးယွႆႈၼႆႉ။ We have chicken Alfredo. ဢႃႇယႃႇ။ MashaAllah. Пикабу, Бушидо, Хэллоуин. Я постоянно с Трэвисом, как Ди. ယုင်ႈပေႉလႆႈၼႆဝႃႈ ယင်းၵေႃႈၵူဝ် ဢူဝ်ႈ ၼႆႉတေႃႈ ဢူဝ်ႈ ဢူဝ်ႈ။ လၢတ်ႈၵေႃႈဢမ်ႇလၢတ်ႈလူးၼႆႉ။ ဢူဝ်ႈ ၸူၼ် ၸူၼ် ဢၼ်ၼႆႉၵေႃႈ ဢမ်ႇၶႂ်ႈပွႆႇ။ တေထိုင်ၼႆဝႃႈ။ တေထိုင်သေၵေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်း ဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇယဝ်ႉၶႃႈၼေႃႈ။ ဢဝ်ပႆမႃးတူၺ်း ၶလိပ်ႉမႂ်ႇမႂ်ႇ ဢၼ်ၶႃႈတေႁဵတ်းဢွၵ်ႇမႃး တၢင်းၼႃႈၼႆႉ ၸွမ်းၵၼ်ထႅင်ႈၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈတူၺ်းထႅင်ႈၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ ၼင်ႇႁိုဝ်တေႁၼ်ၶလိပ်ႉမႂ်ႇမႂ်ႇၶွင်ၶႃႈ ဢၼ်တေႁဵတ်းဢွၵ်ႇမႃးထႅင်ႈၼႆၶႃႈၼေႃႈ။ ဝႃႈမၼ်းတေလီၶႂ်ႈၵူဝ် ဝႃႈမၼ်းတေႁႃတၢင်းမႃးၵႃႈႁိုဝ်ၼႆၵေႃႈ ပႆတူၺ်းထႅင်ႈၸွမ်းၵၼ်ၶႃႈၼေႃႈ။ တွၼ်ႈတႃႇၶလိပ်ႉဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၶႃႈ။ မႂ်ႇသုင်ၶႃႈ။